ລ່າສຸດ ອິບຣາຮິມາ ໂກນາເຕ້ ໃກ້ທີ່ຈະບັນລຸຂໍ້ຕົກລົງເຊັນສັນຍາສະບັບໃໝ່ໄລຍະຍາວກັບລິເວີພູລ. ໂດຍອິບຣາຮິມາ ໂກນາເຕ້ເນີ້ຍ ໄດ້ໃຫ້ສຳພາດກັບສື່ໂດຍມີໃຈຄວາມວ່າ ພວກເຮົາໃກ້ຈະບັນລຸຂໍ້ຕົກລົງສັນຍາຮ່ວມກັນແລ້ວ. ຜົມຄິດວ່ານີ້ຄືສິ່ງທີ່ທຸກຄົນຕ້ອງການໃຫ້ມັນເປັນແບບນີ້ມາຕະຫຼອດ ແລະ ຕອນນີ້ມັນກຳລັງເປັນໄປໃນທິດທາງທີ່ດີ. ແນ່ນອນວ່າມີໂອກາດສູງມາກທີ່ຜົມຈະຢູ່ຕໍ່ທີ່ນີ້ໃນລະດູການຖັດໄປ ແລະ ນີ້ຄືສິ່ງທີ່ຜົມຕ້ອງການມາຕະຫຼອດ. ຜົມກຳລັງລໍທີ່ຈະເຄຍລາຍລະອຽດສັນຍາໃຫ້ຮຽບຮ້ອຍ. ສ່ວນທາງດ້ານຂອງ ມາມາດາຊວິລີ ຜູ້ຮັກສາປະຕູມືສອງຂອງລິເວີພູລ ທີ່ບາດເຈັບໃນເກມເມີຊີໄຊດາບີແມັດກັບເອເວີຕັນ ສື່ຟີຊິໂອສະເກົາໃນ X ຄາດການວ່າເຄສໜັກສຸດ ມີໂອກາດຕ້ອງພັກເຖິງ 3 ສັບດາດ້ວຍກັນ. ໜ້າຈະໄມ່ທັນເຈີກັບຄຣິສຕັນພາເລສໃນວັນທີ 25 ເມສານີ້ແນ່ນອນ. ໂດຍຜູ້ຮັກສາປະຕູຂອງລິເວີພູລຕອນນີ້ຕ້ອງເປັນ ເຟຣດດີ້ ວູດແມນ ຮັກສາການໃນແມັດກັບຄຣິສຕັນພາເລສຕໍ່ໄປ.